ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। Welcome back to back my YouTube channel Ajit Kumar Official। ତ ଫ୍ରେଣ୍ଡସ୍, ଦେଖୁନ୍, ଆଜି ଆପଣମାନଙ୍କର ଲାଗି ମୁଇଁ ଗୁଟେ ବହୁତ ବଢ଼ିଆ ଭିଡ଼ିଓଟେ ନେଇକି ଆସିଛେଁ। ତ ଯେନ୍ ଭିଡ଼ିଓଟା ହଉଛି କି କେନ୍ତା କରି ଆମେ ମୋବାଇଲ୍ ସାହାଯ୍ୟରେ ଗୁଟେ 5 MBର ଫଟୋ ହଉ କିମ୍ବା ମାନେ 10 MBର ଫଟୋ ହଉ କିମ୍ବା ମାନେ 500 KBର ଫଟୋଟେ ହଉ, ତ ସେଟା ମାନେ କେନ୍ତା କି ଗୁଟେ ବଡ଼୍ MB ଆଉ ବଡ଼୍ KB ଯେନ୍ ଫଟୋଟା ଥିବା, ସେଟାକେ କେନ୍ତା କରି କମ୍ କରିପାରମା। ସପୋଜ୍ ଯେନ୍ ଜାଗାରେ ବି ଆଉ ଆମକୁ ମାନେ ଅପଲୋଡ଼ ମାଗ୍ସି, ତ ସେ ଜାଗାରେ ଯଦି ସପୋଜ୍ ମାଗ୍ସି, କମ୍ ହିଁ ମାଗ୍ସି। ଯଦି ସପୋଜ୍ ଧରି ଗୁଟେ ଫଟୋଟେ ଉଠେଇଥିବା ଆମେ, ସେଟା 5 MB ଥିବା, ତ ଆମକୁ ସେନେ ସେ ଜାଗାରେ ମାଗୁଥିବା 5, ସରି, ମାନେ 100 KB ୟା 200 KB ଭିତରେ ମାଗୁଥିବା କି 500 KB ଭିତରେ। ତ ସେ ପୁରା କେନ୍ତା କିରି ଆମେ ମାନେ ସେ 5 MBଟାକେ 500 KB ୟା 100 KB ୟା 200 KB କରିପାରମା। ତ ଦେଖୁନ୍ ଫ୍ରେଣ୍ଡ, ଆଗକେ ତ ଦେଖୁନ୍, ଫାର୍ଷ୍ଟରେ ଆପଣମାନେ ସର୍ଚ୍ଚ କରବେ ଗୁଗୁଲରେ ରିଡ୍ୟୁସ୍ ଇମେଜ୍ ସାଇଜ୍। ଠିକ୍ ଅଛେ ଫ୍ରେଣ୍ଡ, ମୁଇଁ ଆଗରୁ କରିଥିଲି ତ ପଲେଇ ଆଇଲା। ରିଡ୍ୟୁସ୍ ଇମେଜ୍ ସାଇଜ୍ ମାନେ ସର୍ଚ୍ଚ କରବେ। ସର୍ଚ୍ଚ କରି ସାରଲା ପରେ ତଲେ ଯେନ୍ ଅଛେ reduce image size in KB, MB online, ତ ରିସାଇଜ୍ ପିକ୍ସେଲ୍, ଇନେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କରି ସାରଲା ପରେ ଇନେ ଅପଲୋଡ଼ ଇମେଜ୍ ମାଗୁଛେ, ଅପଲୋଡ଼ ଇମେଜ୍ରେ କ୍ଲିକ୍ କରିଦେବେ। ତ ବର୍ତ୍ତମାନ ଦେଖୁନ୍, ଡାଇରେକ୍ଟ ରିଡାଇରେକ୍ଟ ହେଇଯିବା ଆପଣଙ୍କର ଫାଇଲ୍କେ। ଅପଲୋଡ଼ ଇମେଜ୍ରେ ବର୍ତ୍ତମାନ ଇ 562 KBର ଯେନ୍ ଫଟୋଟା ଅଛେ, ବର୍ତ୍ତମାନ ଇଟା ମୁଇଁ 200 KB କେନ୍ତି କରିକି ଦେଖ, ମାନେ 562 KB ଅଛେ। ଦେଖୁନ୍, ବର୍ତ୍ତମାନ ମୁଇଁ ତାକେ 200 KB କରିକି ଦେଖେଇ ଦେବାର୍ ଲାଗି ଚାହୁଁଛେ ଆପଣମାନଙ୍କୁ। ଠିକ୍ ଅଛେ, 200 KB, 200 KB ତାକେ କରବାର୍ ଲାଗି ମୁଇଁ ଦେଖେଇ। ବର୍ତ୍ତମାନ 549 KB ହେଇକି ଅଛେ। ତ ବର୍ତ୍ତମାନ ମୁଇଁ ଦେଖୁନ୍ 200 KB ତାକେ କରିଦେବି। ଏନେ ଦୁଇଥର ଟଚ୍ କରିଦେବି, ହେଲା, 182 KB ବର୍ତ୍ତମାନ ହେଇକି ଅଛେ। ଠିକ୍ ଅଛେ, 182 KB। ବର୍ତ୍ତମାନ ଏଟାକେ ଡାଉନଲୋଡ଼ କରିଦେବେ। ଠିକ୍ ଅଛେ, ଡାଉନଲୋଡ଼ କରିକି ମୁଇଁ ଆପଣମାନଙ୍କୁ ଦେଖେଇ ଦେବାର୍ ଲାଗି ଚାହୁଁଛେ। ଓପନ୍ କରିଦେମି। ଠିକ୍ ଅଛେ, ଦେଖୁନ୍, ଓପନ୍ କରିଦେଇ ସାରିଲା ପରେ ଆପଣମାନଙ୍କୁ ମୁଇଁ ଦେଖେଇ ଦେବାର୍ ଲାଗି ଚାହୁଁଛେ। ତ ଇନକେ ମାନେ କ୍ଲିକ୍ କରିବେ ମୋର୍ରେ ଆଉ ଡାଟା ଲିଷ୍ଟ ଦେଖିଦେବେ ଡିଟେଲ୍ସରେ, 183 KB। ବର୍ତ୍ତମାନ ଇ ଫଟୋଟା ହେଇଗଲା 183 KB। ଠିକ୍ ଅଛେ ଫ୍ରେଣ୍ଡସ୍, ବର୍ତ୍ତମାନ ଟାଇମ୍ ଦେଖୁନ୍, 27/10/2021, 12ଟା 53 ଟାଇମ୍ରେ ହେଇଗଲା ଇ ଫଟୋଟା ବି ମାନେ ପ୍ରୁଫ୍ ପୁରା। ତ ମାନେ ଏନ୍ତା କରି ଆପଣମାନେ ମାନେ ଗୁଟେ ବଡ଼୍ MBର ଫଟୋଟାକେ ବି ଛୋଟିଆ ମାନେ KB କରିପାରବେ। ଠିକ୍ ଅଛେ, thank you friends, ନମସ୍କାର। ତ ଯଦି ଯେନ୍ ଭାଇମାନେ ମୋର୍ ଚ୍ୟାନେଲ୍କେ ନୂଆ ଦେଖୁଛନ୍, ନୂଆ ଆସୁଛନ୍, ସେମାନଙ୍କୁ ମୁଇଁ କହିବାର୍ ଲାଗି ଚାହୁଁଛେ, ଏନ୍ତା ଭିଡ଼ିଓ ମାନେ ଏନ୍ତା ରିଲେଟେଡ଼୍ ଭିଡ଼ିଓ ଦେଖବାର୍ ଲାଗି ଆଗକେ ମୋର୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସେୟାର କରୁନ୍ ଏଣ୍ଡ ସବସ୍କ୍ରାଇବ୍ କରୁନ୍। Thank you, ନମସ୍କାର।